ຕິດເຕີ ໂຕມາທຳງານຫຼືມາຈັ່ງໃດວະ? ທຳງານແບບນີ້ມັນກໍໂພດດອກ ເອີຍ ເອົາປຽບຄົນອື່ນ. ຄົນອື່ນເຂົາເຮັດໄດ້ເປັນແຖວກວ່າໆ ລະໂຕຫາກະສາມສີ່ຕົ້ນນີ້ນະ ເສຍຫຍ້ານະ. ໂອ້ຍ ມັນຮ້ອນເ ເອີຍ ອາກະຮ້ອນ ຄົນອື່ນບໍ່ຮ້ອນເຫລອ? ຮ້ອນແລ້ວ. ປ້າດ ແຕ່ຈ້າງຄ່າແຮງເທົ່າກັນ ຄົນອື່ນຊິວ່າຈັ່ງໃດຊັ້ນນະ? ມັນຊິຄຸ້ມຢູ່ບໍ່ແບບນີ້ນະ? ດຽວກໍກິນ M100 ດຽວກິນເປັບຊີຢູ່. ເຮົາກໍຕ້ອງຊື້ມາໃຫ້ກິນນະ. ອ້າວ ກໍເຮົາກໍລ້ຽງແບບ ມັນກໍລ້ຽງປົກກະຕິຢູ່ແລ້ວຫັ້ນນະ ແລ້ວງານການບໍ່ເດີນຊີ້ນະ. ໂຕບໍ່ຕ້ອງເອົາຄ່າແຮງເດີມື້ນີ້ເດີ ເອງເບິ່ງລະ. ບໍ່ເດີນນະ ເຮົາເດີນຈົນຮອບສວນ. ເດີນຄ້ອນນີ້ເດີນຮອບສວນນະ ບໍ່ເຮັດຫຍັງນະ ບໍ່ຕ້ອງເອົາຄ່າແຮງດອກ. ສະເພາະເປັບຊີກັບ M100 ມັນກໍເກີນແລ້ວໂຕມື້ນີ້ນະ. ເອງວ່າເອົາໂຕເມືອເຖາະ ເມືອ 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 ພໍ ພໍ. ຄັນວ່າເຮັດງານຊ່ຳນີ້ນະ ຄ່າແຮງກໍບໍ່ຕ້ອງເອົາລະ ເປັບຊີກັບ M100 ມັນກໍເກີນລາຄາລະ. ຄ່າແຮງກໍບໍ່ໃຫ້ ໃຫ້ເຮົາຈະແຕກຫຍັງ? ຊິບໍ່ເອົາໃຫ້ອີ່ຫຼີ? ບໍ່ໃຫ້ ມັນຄ່າເປັບຊີກັບ M100 ມັນກໍເທົ່າໃດແລ້ວ. ໂຕເຮັດບໍ່ກີ່ຕົ້ນເດແອັດ ມັນສົມຄວນທີ່ໄດ້ບໍ່? ຄັນເຈົ້າບໍ່ໃຫ້ຄ່າແຮງ ເຈົ້າກໍໃຫ້ຕີນເຮົາກ່ອນ. ຊ່ອຍແດ່ເດ້ ເດ້ ເດ້.